ແມ່ນາງເສື້ອລາຍທຳອະໄລ? ໄມ່ໄດ້ທຳອະໄລ. ແມ່ນາງຈະທຳອະໄລນະ? ໄມ່ໄດ້ທຳອະໄລ. ໄມ່ທຳອະໄລນະ ເຫັນຢູ່ນະ ທຳເປັນຫັນຫຼັງໃຫ້ນະ. ໄມ່ໄດ້ທຳອະໄລ. ກົ້ມງົບກົ້ມເງີຍຢູ່ ອັນເດ ເພິ່ນເປັນໃດ ມັນຊິໄປຕ່ອຍລູກເພິ່ນພຸ້ນ. ອະໄລ? ລູກເພິ່ນໝູກໃຫຍ່ໆ ອັນເດ ເດ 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 ມາແລ້ວລູກ ມາແລ້ວ. ແມ່ນ ອັນນີ້ມັນແມງພູ່. ເອົາເຫຼີ? ເຈົ້າເສື້ອລາຍມັນຍັງບໍ່ອອກມາຈາກນ້ຳ. ນີ້ແມງພູ່. ດູລູກໄງ ດູລູກໝອບຢູ່. ຖ້າມັນຕົກລົງຖັງຂະຫຍະທຳໄງນະ? ອະໄລຕົກ? ມະມ່ວງໃນມືນະ. ກໍກຳຢູ່ ມັນຈະຕົກໄດ້ໄງ? ໂອ້ ມັນລູກໃຫຍ່ໄງ ຕົກໂຄລຍປອກລົງໄປນະ. ໂຄລຍປອກເຫຼີ? ເພິ່ນກໍຈະກິນໄໝລະ? ໄມ່ກິນ. ຖ້າເບິ່ງເດີ ຖ້າມັນຕົກລົງໄປນະ ຖ້າເບິ່ງຄົນບອກວ່າບໍ່ກິນ. ເອົ້າ ພິຈາລະນາຫຍັງມັນລະ? ທຳໄງອະ? ກໍປາດມັນໄປກ່ອນເລີຍ ແລ້ວຄ່ອຍເອົາມີດໄປເຊາະມັນ ປອກເປືອກມັນກ່ອນເລີຍ. ເພິ່ນຊິລ້າງຈານບໍ? ຜູ້ໜຶ່ງເພິ່ນຊິໄລ່ອັນຫຍັງ? ໄລ່ຫຍັງ? ໄລ່ຕໍ່ບໍ ຫຼືໄລ່ຫຍັງ? ຜູ້ໜຶ່ງເພິ່ນຊິເຮັດຍຳໝາກມ່ວງບັດນີ້. ເບິ່ງ ເບິ່ງຜູ້ນຳ ຜູ້ ຜູ້ ຂ້ອຍຕ້ອງຫຼົບກ່ອນ ຊິເອົາໄປໄວ້ໝ່ອງອື່ນ. ເຂົາຮຽກວ່າອະໄລ? ຕໍ່. ຕໍ່ຫົວເສືອ. ຕໍ່ຫົວເສືອອີກຕ່າງຫາກພຸ້ນ. ໂອ້ຍ ຊິໄປ. ເສັດແລ້ວ. ເສັດແລ້ວເຮົາທຳໄງ? ແລ້ວກໍພໍ. ຂ້ອຍບອກລູກ ຖາມຂ້ອຍວ່າ ສັບຈັ່ງໃດກ່ອນ? ສັບຄືໝາກມ່ວງ. ລູກແນມເບິ່ງໜ້າຂ້ອຍເລີຍ. ມັນບໍ່ແມ່ນບໍ່ຊະ? ກະສັບຄືໝາກມ່ວງ ແລ້ວມັນເປັນໝາກມ່ວງເຮີ້ຍ. ຂ້ອຍຊິບອກລູກວ່າສັບຄືໝາກຫຸ່ງ ທີ່ຈິງຫະ. ໄປເປັນແມ່ຄ້າຂາຍອັນຍຳໝາກມ່ວງບໍ? ເຂົາໄມ່ໄດ້ສັບ. ເຂົາເຮັດຫຍັງ? ເຂົາປາດນີ້ໃຊ່ໄໝ? ເຂົາກໍໄປຫັ່ນ. ເອົ້າ ເພິ່ນກໍປາດແລ້ວໄປຫັ່ນໄປຊັ້ນ. ແນມໜ້າ ຊິຊົງຄືຢູ່ບໍ່ນີ້ ແມ່ຄ້ານ້ອຍນີ້. ຢາກກິນຍຳໝາກມ່ວງເປັນໃດ? ເຮັດເອງແຫຼະ. ໃຊ່ແຫຼະ ມັນກໍຈະໄດ້ເປັນເສັ້ນໆແຫຼະນະ. ໄປໝ່ອງອື່ນດີກວ່າ. ແຊບແນ່ນອນມື້ນີ້ ແມ່ນບໍ່? ເຮັດເອງເນາະ ແລ້ວກໍກິນເອງເນາະ ແບ່ງຜູ້ອື່ນກິນແດ່. ຂີ້ຖີ່ເນາະ ບໍ່ເວລາເຈົ້າຂອງເຮັດ. ແມ່ໄມ່ກິນ ມັນເຢັນແລ້ວ. ແມ່ໄມ່ຄ່ອຍກິນອະໄລຕອນເຢັນນະ. ຈິງເຫຼີ? ໃຊ່ເຫຼີ? ມື້ວານນີ້ຍັງມາກິນໝາກມ່ວງງຸບໆໆໃນກັນຢູ່. ແມ່ເປີດກິນໄໝ? ບໍ່. ທຳໄມ? ບໍ່ຢາກ. ແມ່ຄ້າຕົວນ້ອຍກຳລັງຈະປຸງແຫຼະ. ໃສ່ໄປເລີຍ. ໃສ່ແລ້ວມັນແຊບກໍຄືແຊບ ມັນໄມ່ແຊບກໍຄືໄມ່ແຊບ. ຫວານນົມຫວານນ້ອຍອະໄລ? ພໍແລ້ວ ມັນຈະຫວານໂພດ. ໃສ່ອູມາມິ ໃສ່ຫຼາຍແຊບຫຼາຍ ໃສ່ນ້ອຍແຊບນ້ອຍ ໃສ່ໄປເລີຍ ເພື່ອຄວາມແຊບຂອງລູກ. ເຫັນບໍ່ ລູກເປັນຄົນປຸງເອງ. ເມື່ອວານນີ້ແມ່ກໍກິນ ພໍດີແມ່ໃສ່ຈົນຊິໝົດຖົງ. ມັນໃຊ່ເຫຼີລູກ ມັນໄມ່ໃຊ່ນະ. ລ່ວງຢູ່ເຕັມບ້ານເລີຍ. ລູກກໍຈະໃສ່ເຂົ້າຂົ້ວ ໃສ່ເຂົ້າຂົ້ວເສັດແລ້ວກໍຈະໃສ່ພິກໃຊ່ໄໝ? ໃສ່ເຂົ້າໄປເລີຍ. ພໍ່ໄຊ ໄອ້ລວຍ ລວຍມາກິນດ້ວຍ. ກິນດ້ວຍຫຍັງ? ເຫັນແຕ່ຊິຕົ້ມໄອ້ລວຍນະກິນເນາະລູກ. ເມື່ອເຊົ້ານີ້ມັນກໍຍັງຢາກມາລົງໝໍ້ນະ. ຫາຈິກຊາວບ້ານຊາວເມືອງເຂົາເນາະ. ອ່ະ ໃສ່ພິກໄປ. ເຮັດຕານ້ອຍໆໄວ້ ຢ່າເຮັດຕາໃຫຍ່ ພິກຈະເຂົ້າຕາ ເຮັດຕານ້ອຍໆໄວ້. ແມ່ໄມ່ເຮັດຫຍັງນ້ອຍເລີຍ. ເອີ ໃສ່ປາແດກລູກ ໃສ່ປາແດກເໝິດຫາ ຂະເຍົາ ເອົາຕວງກ່ອນ ຕວງເບິ່ງກ່ອນ ຕວງເບິ່ງກ່ອນ. ຂະເຍົາກ່ອນດີ. ເທໃສ່ຊ້ອນເບິ່ງ ເອີ ໃສ່ເໝິດຫັ້ນລະ. ບິດນຳລະ. ບິດປຸງແມ່ດິ ແລ້ວກໍ ນ້ຳປາ ເທົ່າໄຫຼ່? ນ້ຳປາໃສ່ໜ້ອຍໜຶ່ງ ເອົາຕາປີລອງໄວ້ ເບິ່ງດູ ບໍ່ ເອົາໃສ່ອີກ ໂອ້ຍເນາະ ອີກ ອີກ ອີກນິດ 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 ນິດ ນິດ ພໍ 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 ໂຄເລດູບາດນີ້ ໂອ້ຍ ຫັນມາຫາຂ້ອຍນີ້ລະ. ເອົ້າ ໃຄຈະຫັນເຂົ້າຫາຕົວເອງ? ເອີ ຜູ້ກໍຖືກ. ເອົາໝາກມ່ວງໄປໂຄເລບາດນີ້ນະ ໝາກມ່ວງຢູ່ໃສ? ເອົາໝາກມ່ວງລົງໄປໂຄເລກ່ອນ. ນ້ຳຕານມັນລະລາຍ. ເອົາໝາກມ່ວງໃສ່ ໃສ່ໝາກມ່ວງ. ໂຄເລໝາກມ່ວງນະ ເອີ ບໍ່ເອົາ ຕ້ອງເອົາທຸກເສັ້ນຂະໜາດນັ້ນກໍໄດ້ດອກ. ຍຳແບບບ້ານໆ. ເພາະວ່າຍຳທີ່ບ້ານ. ເອີ ຖ້າຍຳທີ່ທະເລເດ? ກໍຍຳແບບທະເລ ທະເລ. ຍຳຢູ່ຖຽງນາເດ? ຍຳແບບນານາ. ຍຳມາລົດເດ? ຍຳແບບລົດລົດ. ເອີຍ ມັນແມ່ນຢູ່ບໍ່? ແຕ່ຖ້າເຮົາໃສ່ໄອ້ລວຍກໍຈະຍຳໄກ່. ໄກ່ແຊບບໍ່? ໄດ້ທີ່ຫຼືຍັງ? ໄດ້ທີ່ແລ້ວ ໃສ່ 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 ໃສ່ຫອມ ເທຈາກລົງເລີຍ ເອີ ດັກໂຄເລບາດນີ້ນະ ຕັກໃສ່ຖ້ວຍເລີຍນະ ໃສ່ຈານເລີຍນະ ຖ້າໄດ້ນະ ເຂົາວ່າມັນໄດ້ແລ້ວແຫຼະນະ ບໍ່ຕ້ອງຄົນມັນເຫິງຫຼາຍດອກ ຫຼືຊິກິນໃສ່ກະລະມັງໂລດ. ແຕ່ມັນເປື້ອນໝົດແລ້ວ. ເອີ ເອົາ ມັນເປື້ອນໝົດແລ້ວ ເອົາເທ ນີ້ນະຈ໊ະ ຝີມືຄົນສວຍ. ໄມ່ຕ້ອງບອກແມ່ວ່າເສັດແລ້ວ ເຮົາກໍໄດ້ກິນຄົນໜຶ່ງສອງຄົນ. ເຈົ້າບໍ່ຕ້ອງບອກດອກ ເຂົາມາແລ້ວພຸ້ນ ບໍ່ຖ້າ ບໍ່ຕ້ອງຖ້າເອີ້ນດອກ. ຮຽບຮ້ອຍ. ດົມທຳໄມ? ຊິມດິ ຝີມືຕົວເອງໃສ່ນະ ຝີມືຕົວເອງທຳນະ. ເປັນໄງ? ອະລ່ອຍໄໝ? ອະລ່ອຍໃຫ້ກີ່ດາວ? ເຂົາໄມ່ມີງານ. ໄມ່ມີອະໄລ. ມີແຕ່ງານເຈົ້າຂອງຫັ້ນ ຍາກກວ່າໝູ່ຫັ້ນ. ໃນລູກບອກວ່າໄມ່ຕ້ອງລຽກນະ. ເດີນມາເອງ. ຮູ້ໄດ້ໄງວ່າເສັດ? ເຫັນຢູ່. ແຊບໄໝ? ຝີມືຕົວເອງນະ. ແຊບບໍ່? ຝີມືລູກ. ໃຊ່ ຂະໜາດເມື່ອວານກິນເຂົ້າຕົ້ມມາມ່າ ແມ່ຍັງຮູ້ເລີຍ ແມ່ຍັງບອກວ່າ ທຳອະໄລກິນນະ? ກິນເຍີະໆເລີຍ. ອະລ່ອຍ. ອ້ຳ ອ້ຳ ແຊບ ແຊບ ແຊບ. ໂລຍຖົ່ວດ້ວຍ.